ବ୍ୟୁଟିଫୁଲ, ବଢ଼ିଆ ହେଲା। ଆକୁ ରଙ୍ଗ ଦେଇପାରିବ? ଆକୁ ରଙ୍ଗ ଦେଇପାରିବ ତ? ହଁ। ଦିଅ ରଙ୍ଗ ତାକୁ। ଦେଖି, ଆଉ କିଛି ଚିତ୍ର କରିବ? ତମେ କରିବ? ତମେ କରିବ? ତମେ କରିବ ଚିତ୍ରଟା? କର। ଛୋଟିଆଟା ଗୋଟେ ଭଲ ସୁନ୍ଦରଟେ କର। ଏତେ ଛୋଟ? ଏତେ ରଙ୍ଗ କେମିତି ହବ? ଓହୋ। ବଢ଼ିଆ ହଉଛି ନାଇଁ? ଚକ ବସ, ଚକ ପକେଇ ବସ। ବଢ଼ିଆ ବଢ଼ିଆ। ହଁ, ତା ଭିତରେ ଆଉ ଗୋଟେ ସର୍କଲ କରିଦେଲେ ଆଉ ସୁନ୍ଦର ଲାଗେ। ହେଲା? ତାପରେ? ହଁ। ଏଇ ପତ୍ରଟେ କରିଦେ ତାର ଗୋଟେ। ଭଲ ଲାଗିଲା ଫୁଲଟା ନାଇଁ? ଆଉ ତାକୁ ଗୋଟେ ଏଇ ଧରିବ, ଏମିତି ପକେଇଦବ, ଏମିତି ପକେଇଦବ, ହେଲା? ପକେଇଦବ, ପକେଇଦବ। ହେଲା? ଦେଖ, ଆୟୁଷ୍ମିତା କରିଛି ବଢ଼ିଆ ଫୁଲଟେ। ଭଲ ଲାଗିଲା ଆୟୁଷ୍ମିତାର ଫୁଲଟା? ଏବେ ତମେ କର ଦେଖି। ତମେ ଏବେ କର। ଦେଖି, ସେ ଫୁଲ କଲେ, ଆଉ ଗୋଟେ କଲର ଦବା, ଡାକିଦବା। କିଏ କଲର ଦେଇପାରିବ? ସେ ତମେ ଦେଇପାରିବ, ଆସିଲେ ତମେ କଲର ଦେଲ। ବେଶୀ ଦରକାର, ଏମିତି ଇଏ କରିବା, ଏମିତି ଧରି, ଏମିତି ଧରିକି, ଏମିତି କର, ଟିକେ ଟିକେ କରିକି ପକେଇକି କରିଦବ। ସେତିକି ହବ। ତମେ ବି ଟିକେ ତାକୁ ସାହାଯ୍ୟ କରିଦିଅ, ତାକୁ ଟିକେ ଫିଲ୍ ଅପ୍ କରିଦିଅ। ସେ ଭିତରଟା ଆଗେ ସେଇ କଲର ଦେଲେ, ଆଉ ଗୋଟେ କଲର ଦେବ ଭିତରେ, ଏଇଟା ଏଇ ସର୍କଲଟା। ଦେଖ, ଏତେ ଛୋଟ ଛୋଟ ଫୁଲ ହେଇଗଲେ ଭଲ ଲାଗୁନି। ପୁରା କଲର ଟିକେ ବଡ଼। ହଁ, ଟିକେ ବଡ଼ ହେଇଥିଲେ କଥା। ପାଖରେ ତାର ଫୁଲ ଦେଇଦେବା, କଲର ଦେଇଦେବା। ନାଇଁ? ଭଲ ଲାଗିଲା? ଭଲ ହେଇଛି ଚିତ୍ରଟା? ସମସ୍ତେ କରିବେ। ତମେ ଏମିତି ସବୁ ଘରେ ବନେଇ ପାରିବ ନା ନାଇଁ? ଘରେ ସବୁ ବନେଇ ପାରିବ, ଏମିତି ରଙ୍ଗୋଲି ବନେଇ ପାରିବ? ତମ ଘରେ ଯେତେବେଳେ ଏବେ ମାଣବସା ଆସୁଛି ଆଗକୁ, ହେଲା, ମାଣବସାରେ ଏଭଳି ଭାବରେ କଣ କରିବ? ସୁନ୍ଦର ସୁନ୍ଦର ରଙ୍ଗୋଲି ବନେଇବ। ଭଲ ଲାଗିଲା? ଏବେ କରିପାରିବ?